ພີ່ນ້ອງ. ມັນຍັງໄປເວົ້າໃຫ້ປູຕິນວ່າ ກູຊິເຮັດເກັ່ງກວ່າມຶງວ່າຊັ້ນ. ກູຊິສະແດງໃຫ້ມຶງເບິ່ງ. ມັນບໍ່ຍອມເຄົາລົບໄດ໋ ທຳອິດເດ້. ຕາຍໄປມັນຍັງບໍ່ຍອມເຄົາລົບນະ ຂະໜາດປະທານາທິບໍດີເປັນນາຍໂຕເອງນະ. ເຫັນບໍ່? ນີ້ແຫຼະພີ່ນ້ອງ ຄົນຂວາງໂລກ ຄົນເນລະຄຸນ. ອີຕາແອນຊີນ ດຶງບັກປູຕິນເຂົ້າສູ່ອຳນາດ. ເຫັນບໍ່? ດຶງມັນມາແຕ່ໃສ? ພຸ້ນ ແຕ່ນະລົກພຸ້ນພີ່ນ້ອງ ເຂົາດຶງມັນມາ. ແລະຄູ່ມື້ນີ້ນະ ມັນວ່າຊິທຳລາຍໂລກຫັ້ນນະ ຍ້ອນມັນເປັນຜູ້ເກັ່ງແຂງແຮງ ເປັນໝີຂາວ ຍິງບໍ່ເຂົ້າ ແທງບໍ່ອອກ ແທງບໍ່ເຂົ້າ ຍິງບໍ່ອອກ ວ່າຊັ້ນໄປ. ມັນວ່າຊັ້ນໃດ໋. ເປີດຕອກສະນຸຍໃສ່ໂລດ ເປີດເອິກໃສ່ໝູ່ໂລດ ເພິ່ນ ທ້າວປູຕິນ. ມີເມຍຫຼາຍຄົນ ມີບ້ານຫຼາຍຫຼັງ ມີບັງເກີ ມີມະຫາປາສາດລາຊະວັງເປັນຂອງໂຕເອງ. ເອົາແລ້ວໃດ໋ ພີ່ນ້ອງ ບາດນີ້ນະ ນີ້ແຫຼະ. ແຕ່ວ່າມັນຂຸດຫຼຸມຝັງໂຕເອງໃດ໋. ບັກປູຕິນຂຸດຫຼຸມຝັງໂຕເອງ ພີ່ນ້ອງລູກຫຼານ. ໃຫ້ສູ່ເຈົ້າຄິດເອົາ ຟັງເອົາ ຄິດເອົາ ພີ່ນ້ອງ. ນີ້ ອັນນີ້ສຳຄັນ ສຳຄັນທີ່ສຸດ. ດັ່ງນັ້ນ ໃຫ້ເຮົາເຂົ້າໃຈເອົາວ່າ ລູກຫຼານລາວຂອງພວກເຮົານີ້ຕ້ອງຕາສະຫວ່າງ, ຕ້ອງເປີດຫູເປີດຕາ, ປ່ຽນຄວາມຄິດວ່າການບ້ານການເມືອງມັນສຳຄັນຕໍ່ອະນາຄົດ ແລະ ຊີວິດຂອງເຮົາ, ຕໍ່ຊີວິດປະຈຳວັນຂອງເຮົາ. ຖ້າການເມືອງດີ ເປີດປະເທດ, ແກ້ໄຂອະດີດ, ນິລະໂທດສະກຳອະດີດວ່າຜິດພາດໄປແລ້ວ. ຄົນມັນຜິດພາດໄດ້, ໃນສະໄໝນັ້ນມັນຄິດຜິດ, ມັນປໍລະປັກກັນ, ລຸ້ນພໍ່ລຸ້ນແມ່ເຮົາເປັນສັດຕູໝູ່ມານກັນ. ລຸ້ນລູກລຸ້ນຫຼານຄືຂ້າພະເຈົ້ານີ້ບໍ່ແມ່ນສັດຕູໃດ໋, ບໍ່ແມ່ນຊິມາຜູກໃຫ້ສັດຕູໃດ໋. ສັ່ງຕັ້ງແຕ່ພໍ່ມັນເຖິງລູກຫວາ? ບໍ່ແມ່ນໃດ໋ ພີ່ນ້ອງເອີຍ. ຂ້າພະເຈົ້າເກີດຂຶ້ນມາກໍເປັນຄົນທຳມະດາ, ແຕ່ມັນສົ່ງມາໃຫ້ຂ້າພະເຈົ້າສູ້ ພີ່ນ້ອງ, ເພາະວ່າຂ້າພະເຈົ້າເປັນຄົນເຫັນກັບຕາ. ຄັນຊິໃຫ້ຄົນອື່ນສູ້ ມັນກໍບໍ່ຮູ້ບໍ່ເຫັນ, ບໍ່ປະສົບການ. ບາງເທື່ອຄວາມຮູ້ບໍ່ເຖິງ, ຄວາມເຂົ້າໃຈບໍ່ເຖິງ, ມັນມີ. ຢູ່ບ້ານຢູ່ໃສກໍມີລູກຫຼານຂ້າພະເຈົ້າ, ເຂົາກໍບໍ່ຈັກຫຍັງ, ເພາະເຂົາບໍ່ໄດ້ຮ່ຳໄດ້ຮຽນເດ. ຕະກຸນດຽວກັນ, ຄອບຄົວດຽວກັນ, ເກີດມາຈາກຈຸ້ມດຽວກັນ, ແຕ່ບໍ່ມີຄວາມຮູ້ຄວາມຫຼັກ, ບໍ່ໄດ້ຮ່ຳໄດ້ຮຽນ, ບໍ່ຮູ້ອີ່ສັງ, ບໍ່ເຫັນກວ້າງມອງໄກອີ່ຫຍັງ. ແລະ ຜູ້ເຫັນກວ້າງມອງໄກຄືຂ້າພະເຈົ້ານີ້ ໄປຜ່ານໂລກຜ່ານຟ້າມາແລ້ວ, ຊິບໍ່ມາເວົ້າ, ຊິບໍ່ມາວ່າ, ຊິບໍ່ມາຊີ້ແຈງ, ຊິບໍ່ມາອະທິບາຍໃຫ້ລູກຫຼານຟັງ, ມັນກໍເຫັນແກ່ໂຕໂພດຕິເບາະ. ເຫັນບໍ່? ເຫັນແກ່ແຕ່ຄວາມສຸກໂຕເອງຊ້ຳເບາະ. ກິນຢາກລະພໍເບາະ. ມີແຕ່ຄວາມຢ້ານຄວາມກົວ. ເລື່ອງຄວາມຢ້ານຄວາມກົວນະ, ຄົນເຮົາເກີດມານະ ຕາຍຢູ່ແລ້ວ. ເຮັດກະຕາຍ, ບໍ່ເຮັດກະຕາຍ, ຜູ້ເວົ້າການເມືອງກະຕາຍ, ຜູ້ບໍ່ເວົ້າການເມືອງກະຕາຍ, ຮອດມື້ເຂົາກໍເອົາໄປ, ເພາະຮ່າງກາຍບໍ່ມີຫຍັງເປັນຂອງເຮົາ ພີ່ນ້ອງ. ມີໝູ່ຂ້າພະເຈົ້າຫຼວງຫຼາຍໃຜມາກ ຕາຍໄປກ່ອນເບິດແລ້ວ, ບໍ່ໄດ້ເຮັດການບ້ານການເມືອງອີ່ຫຍັງດອກ, ເຂົາກໍຕາຍຄືກັນ. ແຕ່ວ່າເຮົາເປັນຄົນໄດ້ມີໂອກາດເວົ້າຄວາມຈິງ, ເລົ່າໃຫ້ລູກໃຫ້ຫຼານຟັງ, ເປັນປະຫວັດສາດ, ເປັນປະຫວັດສາດຈິງ, ເປັນຊີວິດຈິງ. ແລ້ວບູຮານເລົ່າໄວ້ນັ້ນ ຕົວະໄວ້ຂຽນເອົາ. ເພິ່ນເວົ້າເຈົ້າຟ້າງຸ່ມ ມັນກໍບໍ່ມີຫຼັກຖານ. ເພິ່ນເວົ້າເຈົ້າສຸລິວົງສາ ກໍບໍ່ມີຫຼັກຖານ. ຄັນມີຫຼັກຖານກໍແມ່ນເຈົ້າສີສະຫວ່າງວັດທະນາ, ເຈົ້າສີສະຫວ່າງວົງນີ້ມີຫຼັກຖານອັນນີ້, ມີວິດີໂອບັນທຶກ, ມີບົດບາດ, ເປັນພະເຈົ້າແຜ່ນດິນທີ່ສະມະຖະທີ່ສຸດ, ຖືສິນກິນທຳ, ຢູ່ໃນສິນກິນໃນທຳແທ້ໆ. ພະເຈົ້າແຜ່ນດິນລາວອົງທີ່ສຸດທ້າຍນີ້ ເຂົ້າວັດຟັງທຳ, ຮັບສິນຮັບພອນ, ນັ່ງຕ່ຳກວ່າຄູບາ, ບໍ່ມີລົດສ່ວນຕົວ, ບໍ່ມີບ້ານສ່ວນຕົວ, ບໍ່ກອບໂກຍໂກງກິນ, ບໍ່ໃຊ້ອຳນາດບາດໃຫຍ່, ບໍ່ມີ ພີ່ນ້ອງ. ພະເຈົ້າແຜ່ນດິນລາວບໍ່ມີອີ່ຫຼີ, ສົມບັດບໍ່ມີຫຍັງ, ບໍ່ໄດ້ລ່ຳໄດ້ລວຍ, ບໍ່ໄດ້ເອົາປຽບປະຊາຊົນ ພີ່ນ້ອງ. ອັນນີ້ຄວາມຈິງເດີລູກຫຼານ. ໄປຄົ້ນເບິ່ງໂລດ. ພະເຈົ້າຊີວິດທີ່ພໍພຽງແບບກຸ້ມຕົນເອງ ເພິ່ງຕົນເອງ ແມ່ນພະເຈົ້າແຜ່ນດິນລາວອົງສຸດທ້າຍ. ອັນນີ້ສຸນທະລາບໍ່ແມ່ນເຊື້ອພະວົງ ບໍ່ແມ່ນເຊື້ອເຈົ້າເຊື້ອຈອມຫຍັງໝົດ ແຕ່ເວົ້າຄວາມຈິງ. ເພິ່ນເຮັດນາລ້ຽງຕົນເອງ, ນາເພິ່ນກໍຢູ່ປາກເຊືອງ, ສວນໝາກສົ້ມໂອກໍຢູ່ປາກເຊືອງ ພີ່ນ້ອງ. ເຮືອນເພິ່ນກໍຢູ່ເຮືອນຫຼວງ, ພະລາຊະວັງຫັ້ນເຮືອນຫຼວງ ສ້າງໃຫ້ຢູ່ ເທົ່ານັ້ນແຫຼະພີ່ນ້ອງ. ປານນັ້ນມັນຍັງເອົາເພິ່ນໄປຂ້າໄປແກງ ດັບໂຄດດັບເຊື້ອເພິ່ນ, ເຫັນບໍ່? ຄວາມທໍລະພີມັນ. ເພິ່ນນັ້ນບໍ່ຂ້າບໍ່ແກງເຈົ້າ, ເພິ່ນບໍ່ຖິ້ມລະເບີດໃສ່ເຈົ້າ, ເພິ່ນໃຫ້ເຈົ້າເຂົ້າມາ, ເພິ່ນເຊີນໃຫ້ພວກເຈົ້າເຂົ້າມາ, ເຂົ້າມາແລ້ວມາຂ້າມາແກງເພິ່ນ. ກ່ອນເພິ່ນຊິເຊີນເຂົ້າມານັ້ນ, ເພິ່ນກໍບິນໄປຊຽງຂວາງຊຳເໜືອ ໄປເບິ່ງເບິດວ່າມັນມີຂຸມລະເບີດຍ້ອນສົງຄາມ, ມັນມີຄົນຂາກຸດແຂ້ງຂາດ. ເພິ່ນວ່າ ເອົາເນີ ໃຫ້ສ້າງສັນຕິພາບໄວໆ, ເອົາເຂົ້າມາຫາກັນ, ຮ່ວມກັນ ເປັນສັນຕິພາບຮ່ວມກັນເດີ ເພິ່ນເວົ້າແນ່. ເຈົ້າຊີວິດໃດ? ແຕ່ວ່າມາແລ້ວເຈົ້າເປັນບັງບຽດເພິ່ນ, ສຸພານຸວົງບັງບຽດເພິ່ນ, ເພິ່ນກໍຮູ້ ໄປບັງຄັບ ເອົາປືນໄປຈີ້ໃຫ້ເພິ່ນລາອອກ, ເພິ່ນກໍລາ. ເອົ້າ ຊຸເຈົ້າຢາກໄດ້ບ້ານໄດ້ເມືອງ ຢາກໄດ້ອຳນາດກໍເອົາ. ແລ້ວເປັນແນວໃດລະຄູ່ມື້ນີ້? ໄດ້ອຳນາດມາແລ້ວເປັນແນວໃດລະ? ບັກຫຼ້າສອນໄຊ ບັກຄຳໄຕ, ບັກໜູຮັກ, ບັກໄກສອນ, ພວກເນລະຄຸນຊາດ, ພວກນີ້ປະຫວັດສາດບັນທຶກໄວ້ວ່າ ພວກທໍລະພີ, ພວກນີ້ເປັນອົບພະຍົບ ມາຢູ່ ມາອາໄສ. ບັກສົມສະຫວາດ ເລັ່ງສະຫວັດ ກໍເປັນອົບພະຍົບ, ພໍ່ມັນອົບພະຍົບມາຈາກພຸ້ນ ເມືອງຈີນພຸ້ນ. ມັນບໍ່ແມ່ນຄົນລາວ ພີ່ນ້ອງ. ຄັນຄົນລາວໄປຄິດເຮັດແນວນັ້ນນະ ເຂົາວ່າຊົ່ວຟາກໝາພຸ້ນແຫຼະ ພີ່ນ້ອງເນາະ. ແຕ່ວ່າສຸພານຸວົງນີ້ຫຼົງຫີ ຫຼົງຫີອີແກ້ວ ອີແກ້ວ ກໍເລີຍຂຽນໄວ້ໃນປຶ້ມຂອງສະເຕຟານ ຄິງ ບໍ່ແມ່ນຫຍັງ ຂອງອົດສະເຕຣເລຍ ນັກຂ່າວອົດສະເຕຣເລຍຂຽນໄວ້ວ່າ ຂ້າພະເຈົ້າບໍ່ຄິດວ່າອຳນາດຄວາມງາມ ມັນຈະທຳລາຍຊາດບ້ານເມືອງໄດ້ຂະໜາດນີ້. ບອກໃຫ້ລູກໃຫ້ຫຼານຈຳໄວ້ ແລະ ໃຫ້ຟັງຄວາມລາວນອກ, ລາວນອກເຂົ້າໄປປະສົບການ, ໄປຢູ່ຕ່າງປະເທດ, ໄປຮຽນຮູ້, ນຳເອົາວິຊາມາ, ໃຫ້ພວກລາວໃນນີ້ຮ່ວມກັນປ່ຽນແປງການປົກຄອງ, ນຳພາໄປສູ່ປະຊາທິປະໄຕ. ເຮົານີ້ໝົດແລ້ວ, ໂອກາດໝົດແລ້ວ, ເຮົານີ້ໄດ້ກະທຳໄປ, ຍ້ອນເຮົາບໍ່ຮູ້ວ່າຫວຽດນາມມັນຈະເປັນອັນຕະລາຍຕໍ່ປະເທດລາວແບບນີ້. ສຸພານຸວົງເປັນຄົນເວົ້າໄວ້ ເຫັນບໍ່? ລູກຊາຍຢູ່ນິວຊີແລນ ຕາຍແລ້ວບໍ່ ຄືມາມິດແທ້? ກູຖາມມຶງແດ່ ບັກເວດ 500 ເຖິງເວລາກູທວງຖາມແດ່ເດີ. ມຶງເຮັດຫຍັງຢູ່? ມຶງບໍ່ປາກບໍ່ເວົ້າ, ມຶງງຽບຢູ່. ລັກເອົາເງິນໄປໃຫ້ຄົນຢືມຢູ່ນິວຊີແລນນັ້ນ, ມຶງລັກເອົາເງິນໄປ 20 ກວ່າລ້ານ. ມຶງກໍບໍ່ໄດ້ເປັນຄົນດີດອກ. ມຶງຊິເປັນລູກອັນນັ້ນນະ ລຸງພາບໍ? ລຸງຫ່າຫຍັງ ກູກໍບໍ່ສົນ. ຮູ້ຈັກບໍ? ມຶງລັກເອົາເງິນໄປ 20 ກວ່າລ້ານ. ບັກຫ້ຽມຂີ້ຕົວະວ່າຈັ່ງໃດ? ບັກຫ້ຽມ ເພິ່ນບໍ່ໄດ້ໄປໂຕນດອກ, ເພິ່ນບໍ່ໄດ້ເປັນຫຍັງດອກ. ບັກຫ້ຽມວ່າ ເພິ່ນໄປປົວໂຕວ່າຊັ້ນ. ເພິ່ນໄປປົວໂຕ. ມັນລັກເອົາເງິນອອກໄປຫວຽດນາມ, ໄປລົງທຶນໄວ້ຫວຽດນາມພຸ້ນໃດ໋ ບັກເວດ 500 ນີ້ນະ. ແລ້ວມັນກໍທ່ຽວໄປເກັບເງິນຢູ່ຫວຽດນາມພຸ້ນ ເພາະແມ່ມັນອົງເດືອກ. ອົງເອີຍ ບັກເອີຍ ເຫັນບໍ່? ແອມເອີຍ ມັນໄປພຸ້ນ ຈາກນິວຊີແລນໄປລົງຫວຽດນາມ, ຈາກຫວຽດນາມລົງນິວຊີແລນ. ມັນທ່ຽວໄປເອົາເງິນມັນ, ມັນເອົາເງິນມາລົງທຶນຫວຽດນາມ 20 ກວ່າລ້ານ ພີ່ນ້ອງ. ມັນຕຽມການໄວ້ກ່ອນເບິດ. ມັນເປັນລັດຖະມົນຕີການຄັງ ພີ່ນ້ອງ. ລຸງເວົ້າມານີ້ ເປີດເຜີຍແຈ້ງບໍ່? ພວກເຈົ້າແຈ້ງບໍ່? ຂາວແລ້ວບໍ່? ສະຫວ່າງແລ້ວບໍ່? ສະຫວ່າງແລ້ວບໍ່? ນີ້ແຫຼະພີ່ນ້ອງ ລູກຫຼານຜູ້ຟັງຜູ້ຊົມ, ເຮົາຕ້ອງມີສະຕິ, ເຮົາຕ້ອງມີຄວາມສາມັກຄີ. ເຮົາຕ້ອງມີ respect ມີການເຄົາລົບຊຶ່ງກັນແລະກັນ, ມີການໃຫ້ກຽດຊຶ່ງກັນແລະກັນ, ລາວເຮົາຈຶ່ງຈະລອດພົ້ນຈາກໄພພິບັດເຫຼົ່ານີ້. ຖ້າເມື່ອໃດລູກຫຼານຍັງບໍ່ຕື່ນໂຕ, ຍັງບໍ່ເປັນໂຕເອງ, ຍັງບໍ່ເຂົ້າໃຈອີ່ຫຍັງໝົດ, ຍັງບໍ່ເຄົາລົບຜູ້ໃດ, ບໍ່ຈັກນ້ອຍ ບໍ່ຈັກໃຫຍ່ ບໍ່ຈັກຕ່ຳຈັກສູງ ບໍ່ຈັກເຖົ້າຈັກແກ່ ພວກເຈົ້າຊິໃຊ້ເວນໃຊ້ກຳໄປອີກນານ. ຖ້າເມື່ອໃດພວກເຈົ້າຈັກສູງຈັກຕ່ຳ ຈັກນ້ອຍຈັກໃຫຍ່ແລ້ວ, ພວກເຈົ້າຮູ້ຈັກເຖົ້າຈັກແກ່ແລ້ວ, ພວກເຈົ້າຮຽນຮູ້ນຳເພິ່ນ, ເອົາຄວາມຈິງນີ້ມາເວົ້າ, ເອົາຄວາມຈິງນີ້ມາເຮັດ ແລະ ເອົາປະສົບການເພິ່ນນັ້ນມາທຳ, ເຮົາຈະເກີດຜົນສຳເລັດແນ່ນອນ ແລະ ລຸ້ນລູກລຸ້ນຫຼານຈະໄດ້ປ່ຽນແປງການປົກຄອງແນ່ນອນ, ເໝືອນດັ່ງຢູໂຣບເຂົາ, ປະຊາຊົນເຂົາຕື່ນ, ປ່ຽນຈາກຜະເດັດການມາເປັນປະຊາທິປະໄຕ ແລະ ເຂົາຈະເລີນ. ໂປແລນ ໄປເບິ່ງແມ, ຮັງກາຣີ ປະເທດຕ່າງໆ ອານບາເນຍ ເລສໂຕເນຍ ເຫັນບໍ່? ປະເທດຕ່າງໆເຫຼົ່ານັ້ນ ເຂົາຈະເລີນໝົດ. ເຂົາເຂົ້າຢູໂຣບ, ເຂົາແລກປ່ຽນສິນຄ້າ, ຂາຍເຂົ້າຢູໂຣບ, ຂາຍສູ່ອາເມລິກາ, ຂາຍສູ່ຕະຫຼາດໂລກ. ເຫັນບໍ່? ເຂົາເປີດກວ້າງ. ຄວາມຈະເລີນຈັ່ງຄ່ອຍມາໄດ໋ພີ່ນ້ອງ. ນີ້ແຫຼະ ປະເທດເຮົານີ້ຄູ່ມື້ນີ້ ຂາຍໄຟຟ້າໃຫ້ຂະເໝນ, ຂາຍໄຟຟ້າຫວຽດນາມ. ຄັນແມ່ນເຮົາເປັນເຈົ້າຂອງໄຟຟ້າເອງຫັ້ນນະ ໂອ້ຍ ລວຍເດ້ພີ່ນ້ອງ ລວຍ. ອັນນີ້ເຮົາບໍ່ເປັນເຈົ້າຂອງໄຟຟ້າ, ແມ່ນເຈົ້າຂາຍໄຟຟ້າ, ແຕ່ນາຍທຶນມັນເອົາໝົດ, ນາຍທຶນໜ້າເລືອດເອົາໝົດ, ເອກະຊົນເອົາໝົດ, ລັດບໍ່ມີຫຍັງ, ບໍ່ເປັນຫຍັງເປັນຂອງໂຕເອງ. ຄືຜູ້ແທນເວົ້າຫັ້ນແຫຼະ, ຜູ້ແທນຊຸມເຈົ້າເວົ້າຖືກແລ້ວເນາະ. ເອົາລະ ມື້ນີ້ລຸງຂໍອຳລາພາຈາກເທົ່ານີ້. 1 ຊົ່ວໂມງເຕັມແມ່ນບໍ່ມື້ນີ້ລູກຫຼານ? ທຸກມື້ກໍຊິແມ່ນໂມງດຽວກັນນີ້ແຫຼະ, 9 ໂມງເຖິງ 10 ໂມງ, 9 ໂມງເຖິງ 10 ໂມງເດີ, ເປັນໂມງຕາຍໂຕແລ້ວບາດນີ້. ເພາະລຸງຮູ້ຈັກວ່າອິນເຕີເນັດສັນຍານດີຕັ້ງແຕ່ 9 ໂມງຫາ 10 ໂມງ, ບໍ່ສະດຸດເລີຍເນາະ. ຂອບອົກຂອບໃຈ FC ທຸກທ່ານ ຜູ້ຟັງຜູ້ຊົມ. ຂໍຂອບພະຄຸນມາກໆ ພີ່ນ້ອງລູກຫຼານລາວໄທ ທີ່ມາຮູ້ຄວາມຈິງກ່ຽວກັບເລື່ອງປະຊາທິປະໄຕ, ເລື່ອງຄອມມິວນິດ, ເລື່ອງຜະເດັດການ, ເລື່ອງເຫດການຄວາມເປັນມາໃນອະດີດ ແລະ ປັດຈຸບັນ ແລະ ອະນາຄົດ ທີ່ພວກເຮົາຈະຮຽນຮູ້ໄປດ້ວຍກັນ ແລະ ຈະຮ່ວມພັດທະນາເອເຊຍຂອງພວກເຮົາໄປດ້ວຍກັນນັ້ນ, ເຮົາຍິນດີທີ່ຈະຮ່ວມມືກັນ, ເຮົາຍິນດີທີ່ຈະຮ່ວມງານກັນຄັບ. ເຮົາຈະເປັນໜຶ່ງດຽວກັນຄັບ. ເຮົາໄມ່ປໍລະປັກ, ເຮົາໄມ່ອິດສາກັນ, ເຮົາຈະຮ່ວມກັນສອງຊາດສອງແຜ່ນດິນນີ້ ໄປໄຫນ ທຳອະໄລ ເຮົາຈະຄິດເຖິງກັນ ເພາະເຮົາເປັນເພື່ອນບ້ານກັນ. ພ້ອມນັ້ນພວກເຮົາກໍເປັນ ພູດພາສາດຽວກັນ, ພູດພາສາລາວກໍຟັງໄດ້, ພູດພາສາໄທກໍຟັງດີ, ເຂົ້າໃຈກັນ. ດັ່ງນັ້ນ ເຮົາຕ້ອງສ້າງພູມິພາກນີ້ໃຫ້ເປັນພື້ນທີ່ການທຳມາຫາກິນຢ່າງສະດວກ. ຈະໄປທຳງານທີ່ໄຫນກໍໄດ້ ສອງແຜ່ນດິນນີ້, ຈະໄທຈະລາວກໍໄດ້. ຖ້າຂ້າພະເຈົ້າເປັນນາຍົກລັດຖະມົນຕີ ມີອຳນາດ, ມີເປັນປະທານປະເທດ ຫຼື ເປັນອະໄລກໍແລ້ວແຕ່, ຂ້າພະເຈົ້າຈະເປີດປະເທດນີ້ເປັນ ແລກປ່ຽນກັນຢ່າງເຕັມເລີຍ. ອາດຈະໃຊ້ເງິນບາດກໍໄດ້ ໄມ່ຈຳເປັນຕ້ອງໃຊ້ເງິນກີບ ຫຼື ອາດຈະເປັນເງິນສະກຸນດຽວກັນກໍໄດ້ ເໝືອນດັ່ງເງິນຢູໂຣ. ເຫັນໄໝ? ນີ້ແຫຼະພີ່ນ້ອງ, ເຮົາກໍເງິນອາຊຽນຕໍ່ໄປ, 10 ປະເທດໃຊ້ເງິນອາຊຽນ. ເຫັນບໍ່? ເຮົາຕ້ອງຈະເລີນຂະໜາດນັ້ນເດ້ພີ່ນ້ອງເນາະ. ຂອບອົກຂອບໃຈຫຼາຍໆເດີພີ່ນ້ອງລູກຫຼານຜູ້ຟັງຜູ້ຊົມ. ວ່າຈັ່ງໃດຕູ້ ວ່າຊັ້ນ. ໂອ້ ກໍເວົ້າມາໄດ້ຊົ່ວໂມງແລ້ວເດ້ ອາມິໂກເອີຍ ເນາະ. ກໍນີ້ແຫຼະ ຄວາມສາມັກຄີ ເຮົາຢາກໃຫ້ມັນງອກງາມ ຂະບວນການປະຊາທິປະໄຕເຮົາ ກໍເຮັດຫຍັງລະ? ສະໜັບສະໜູນ. ຕົ້ນໄມ້ຢາກໃຫ້ມັນເກີດໝາກ ກໍຫົດຕົ້ນມັນ ແມ່ນບໍ່? ນີ້ແຫຼະສຳຄັນນະ. ເຖິງເຮົາບໍ່ມີເງິນ ເຮົາກໍມີຫົວໃຈ, ເຮົາເອົາຫົວໃຈເຮົາມາສົມທົບ. ເຮົາບໍ່ແຕ່ວ່າເລື່ອງປະຊາທິປະໄຕ ບໍ່ແມ່ນແຕ່ເລື່ອງເງິນຢ່າງດຽວໃດ, ແຕ່ວ່າເງິນກໍເປັນສ່ວນໜຶ່ງໃນການເຄື່ອນໄຫວ. ລົດ, ນ້ຳມັນ, ອິນເຕີເນັດ, ການໃຊ້ຈ່າຍ, ການເຄື່ອນໄຫວ, ການຕິດຕໍ່ພົວພັນ, ທຸກຢ່າງຕ້ອງມີຟັນ ພີ່ນ້ອງເນາະ. ຢ່າລືມ ຜູ້ໃດທີ່ເປັນນັກປະຊາທິປະໄຕທີ່ເສຍສະຫຼະແລ້ວ, ພວກທ່ານກໍເປັນຜູ້ໜຶ່ງທີ່ເປັນສ່ວນໜຶ່ງ